መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ምድል እንዴ አትሌና ለእግል ዮም እዱልያሙ ለህሌነ አክባር እግል ነቀድም እግልኩም ቱ። ከሰልፍ አርእስ አክባር። ወራታት አብድየት ቅዌት እት ኤሪትርያ ፍገሪት ክምሰል አምጽአ ተሐበረ። እት ምዴርየት ፍሮ በደ ዕጨይ እግል ልትከረዕ ምስዳር ትጠለብ ህሌት። አንፋር ጀብሀት ሸዕብየት ፈርዕ ኩዌት ተረቶም ክምሰል ወዱ እኩዳም ሀለው። ሰብ ሰልጠት እስራኤል ወፈለስጢን እትፋቅ አብጠሮት ዘብጥ ፈርመው። ውቁላም ወካይል ድወል ዐረብ ምስል ርኢስ ባሻር አልአሳድ ሀድገው። እት ቡርኪና ፋሶ ለዐበ መህረጃን ፍልም ገብእ ሀላ። ምነ አርእስ አክባር እት ተፋሲል አክባር። ወራታት አብድየት ቅዌት እት ኤሪትርያ ፍገሪት ክምሰል አምጽአ፣ እት ውዛረት ተዕሊም ሙዲር ዓም ፈርዕ ተዕሊም እግል ዐባይ ወሜድያ አሰይድ ገብረዝጊ ድማም ሐበረ። ምስል ኤሪና እተ ወደየ መቃበለት አሰይድ ገብረዝጊ፣ እት እምባተት ሕርየት 80 ምእታይት ለዐለ ቅዌት እትሊ ወክድ እሊ 20 ምእታይት ክምሰል ከረ ሸርሐ። እሰነት 2022 እምበለ እት አቅሊም ምግብ እታ ብዕዳት አቃሊም 88 ምእታይት አንሳት ለልትረከበ እቶም ዐማሮም ምን 15 ወለዐል ላቶም ሐድ 38 አልፍ መዋጥኒን እት 925 መራክዝ ንቃጥ ክምሰል ደርሰው ወ78 ምን ምእት ክምሰል አትመመው ዋድሐ። በርናምጅ ዐረዮት እበ ገንሕ ህዬ፣ እት ባካቶም በክት ለኢረክቦ፣ ምን 9 አስክ 14 እግለ ዐማሮም አጀኒት ክምሰል ልትሀየብ፣ ሰነት 2006 ወሰነት 2007 ምን ተሐት 600 ለዐለ ዕልብ ደረሰ፣ ሰነት 2021 ሰነት 2022 ዝያድ 22 አልፍ ክምሰል ባጽሐ፣ ወ82 ምእታይት ድራሰቶም ክምሰል አትመመው አትአመረ። አብድየት ቅዌት ወበርናምጅ ዐረዮት ናይ ቅራአት ወክታበት መበገሲ እንዲ ኢኮን፣ ናይ ደንጎበ ሀደፍ ክምሰል ኢኮን፣ ተዕሊም ለኢረክቦ አጀኒት ወዐባይ እግል ኢልህሉ፣ ጀሃት ሕኩመት ወመሓብር ተረቶም እግል ሊደው ትላከ ወድራሳት ምሴ እግል ለአንብት ጅህድ ገብእ ክምሰል ሀለ አመርደ። እሊ ክእነ እንዴ ሀለ፣ እግል 3000 ሕጉዛም ደረሰ፣ ተእሂል ጸሪብ ዕጨይ ወሐጺን፣ ከላት፣ ነሲጅ፣ ዐነድር ማይ ወብዕድ ክምሰል ተሀየበ አከደ። እት ደንጎበ ህዬ፣ ሐርስ፣ ዓፍየት ወደርስ እጅትማዒ ለከስስ በራምጃት እብ ትግሬ ወትግርኛ እብ ሜድያ ክምሰል ልትነሸር አሸረ። እት ምዴርየት ፎሮ ልትኬለም ለህላ በደ ዕጨይ እግል ልትከረዕ ምስዳር ትርድት እግል ክምሰል ትጠለብ ትሸርሐ። ሙዲር ለምዴርየት አሰይድ ዑስማን ዐረፈ፣ ምስል ወካይል ሸዐብ ወጀሃት እተ ወደዩ ልቃእ፣ እተ አጸድፍ ምፍጋር ጸሓይ ለህላ በደ ዕጨይ እብ መዓወነት ሸዐብ እዳራት ክምሰል ልትራቀብ ወሰበት ኢትከረዐ ዶር ሸዐብ እግል ልትደቀብ ትላከ። ሕፍዘት ማይ ወጨበል ክፋል ሕፍዘት ድዋር ወርዝቅ ዕጨይ ክምቱ፣ ደዓም ሐድ 9000 ስካን አክረት ወአሽረዓት ክምሰል ሸቀው፣ እት ቀርያት ደናጉሎ፣ ድንጉሌ፣ ጊርጋሮ፣ ኡምሌ ወዑማረ ቃብራ ሐድ 16 ዕጨይ ክምሰል ሸተለ ወሰኒ ክም ሀለ አፍሀመ። እንዴ አትለ ህዬ፣ እትለ ሰነት አከቦት ደራይብ ሕኩመት፣ ሕዝዓት ሕሩም፣ ሕፍዘት ማይ ወጨበል ወእዳረት መሻርዕ ማይ አውለውያት ክምሰል ቡ አከደ። ሙሽተርከት ሕዳን ማይ ሲቶ መዲነት ፎሮ ወእዳረት ዳሕየት ማልካ ሐል እግል ልርከብ፣ እት ፎሮ አርድ ሰከን ወመአሰሳት እግል ልትወዛዕ፣ ከጥ ፎሮ ደናጉሎ አቶቡስ ሐራት እግል ትትየመም፣ መካይን ኮድ ሐቴ መራቀበት እግል ትግበእ እተን ለልብል ረአይ ቀደመው። አንፋር ጀብሀት ሸዕብየት ፈርዕ ኩዌት እት ዮም 24 ፌብራይር እተ ወደው እጅትማዕ ምስል ሐዳስ መርሐለት ለትትሳንን ተረት ክምሰል ወዱ አከደው። እተ እጅትማዕ መመቅርሐት ናይለ ፈርዕ ምስል ኩለን ተናዚም መሓብር እንደ ተዓወነው እት ኩል ወራታት ተሐዲ ተረት ክምሰል ገብአ ሐበረው። ርኢስ ናይለ ተንዚም አሰይድ አለምሰገድ አርአያ፣ ጀብሀት ሸዕብየት ፈርዕ ኩዌት ምን መደት ንዳል ልትጻገም ክም ሀለ እንደ አሸረ፣ አዜመ ክምኩማም ክም ህለው አከደ። ሙሽተርከት ደንጎባ እት ናይ ሙስተቅበለ በራምጃት ሀድገው። እት ምዴርየት ሐጋት ማይ ወጨበል እግል ሕፍዘት ለገብእ ወራታት እግል ልትደቀብ፣ ሓክም አቅሊም ዐንሰበ ሰፊር ዐብደለ ሙሰ ትላከ። እት ዮም 22 ፌብራይር ምስል መስኡሊን እዳራት ደዋይሕ፣ ምህኒን ሐርስ ወብዕዳም እተ ወደዩ ልቃእ፣ እተ ሐርስ በቅዓት ደማነት ነብራ፣ ጽበጥ ወበቅዓት አርድ ሐርስ ወአርዛቅ ማይ ክምሰል ለተንክብ ለአሸረ ሰፊር ዐብደለ ሙሳ፣ ሐረስቶት ምዴርየት ሐጋት አርዛቅ ምድሮም ወድዋሮም እብ ዋጅብ እግል ልትነፍዖ እቡ አትፋቀደ። እተ ልቃእ ወቀይ ወመሕገዝ ኬወ መሻረከት ስካን እት አህዳፍ፣ ተረት መስኡሊን እዳራት ወምህኒን ሐርስ ተሀደገ ዲቡ። ሙዲር ዓም ፈረዕ ሐርስ ወአርድ አቅሊም ዐንሰበ ሰይድ ገብረመስቀል ተወልደ ህዬ፣ ኬወ እብ አምራም ወዕልም እግል ልሻቄ፣ ፈዛዐት ሐረስቶት ወስካን ህዬ ምህኒን ናይ ሐርስ እግል ልዕቤ ትላከ። ሙዲር ምዴርየት ሐጋት አሰይድ ናስር ዑመር ህዬ፣ አርድ ሐርስ ቀደም ከረም እግል ልሳዌ መታብዐት እግል ሊደው ወተቅሪር እግል ልቀድሞ ሰእየት ክምሰል ገብእ እቶም ሸርሐ። ገዲም ምናድል ሌተና ኮሎኔል ተኪኤ በርሄ ዐንዶም ጓህራይ፣ እት ዮም 26 ፌብራይር እት 87 ዕምሩ እብ ሕማም አስተሽሀደ። ሰነት 1973 እት ቅዋት ተሕሪር ሸዕብየ ለተሓበረ ምናድል ተኪኤ፣ መደት ንዳል እት ዴሽ ቅታል አስክ ደረጀት ሜርሓይ ስርየት፣ ሐቆ ሕርየት ህዬ እት መባኒ ዐስክርየት ወስታፍ እዳረት ውዛረት ድፋዕ እለ ትፈናተ ስለል ሸዐቡ ወወጠኑ ለከድመ ምሔርባይ ቱ። ገዲም ምናድል ሌተና ኮሎኔል ተኪኤ በርሄ ጓህራይ በዐል ሐዳር ወአብ አርበዕ ውላድ ቱ። ዐዳት ቀብሩ ህዬ ዮም 27 ፌብራይር ሰዓት 4 ሐቆ አዝህር እት መቅበረት ምሔርበት አስመረ ተመት። ውዛረት ድፋዕ እብ እስትሽሃድ ገዲም ምናድል ሌተና ኮሎኔል ተኪኤ በርሄ ጓህራይ ለትሰመዐ ሐዘን መሪር ዲብ ሸሬሕ፣ እግል ዓይለቱ ወናይ ንዳል መሊሃሙ ኤማን ወሰብር ለሀበክም ትብል። ሓይሳም መተቅብለትነ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ እስራኤል፣ ሰብ ሰልጠት እስራኤል ወፈለስጢን ዐዳዋት ለአባሬ ወስስ ወሬሕ ለከልእ እትፋቅ አብጠሮት ዘብጥ ፈርመው። ለማሌ 26 ፌብራይር እት እርዱን ለገብአ ለመጽእ ወሬሕ እት ምስርመ ለልአተላሌ ወካይል አምሪከ ወምስር ለሻረከው እቱ እትፋቅ፣ እስራኤል እግል ስስ ወሬሕ ብንየት መሕደሮ የሁድ እግል ትእዘም ምኑ ለሸምል ቱ። ለእትፋቅ እግለ እት ግንራሪ ምውዳቅ ጸሓይ ቃንጽ ለህለ ነዓር ሐል ዳይም እግል ለምጽእ ክም ኢቀድር ላኪን ሙተቅብለት አሽሮ። እስራኤል እትሊ ለሐልፈ ክልኤ ወሬሕ እበ ወዴቱ ህጁም ዝያድ 60 ፈለስጢንይን ክምሰል ቀተለው ተቃሪር ለአክድ። ውቁላም ወካይል ድወል ዐረብ ማሌ 26 ፌብራይር ሱርያ እንዴ አተው፣ ምስል ርኢስ ባሻር አልአሳድ ወሰብ ሰልጠት ለዐድ ሀድገው። ለሰብ ሰልጠት ዒራቅ፣ እርዱን፣ ሊብያ፣ ፈለስጢን፣ ምስር ወኢማራት ለወደዋ ዝያረት፣ ድወሎም እግል ሐድ 10 ሰነት ምስል ሱርያ ለጸንሐ እግለን ዕላቀት ሐዋኒት እግል አትሐሳስየት ወእት ሱርያ ቃንጽ እግል ለህለ ረዕዳይ ምድር ሰዳየት እግል ውድየት ለህደፉ ቱ። ሰነት 2021 ሱርያ እበ ገብአ መትአታታይ ካርጅ ወአብጠሎት ዐደውየት ሱርያ ምን ጃምዐት ድወል ዐረብ ሱርያ ነዓር ልትኬረም ክምሰል ሀለ ልትአመር። እት ቡርኪና ፋሶ ቀደም እለ እት አፍሪቃ ምነ ለገብአ ሕድ ለሸብህ ለዐበ መሀረጃን ፍልም ገብአ ሀለ። እለ እስክ 4 ማርስ ለልአተላለ መሀረጃን ንዳል፣ ዓዳት ወለመድ ሸዐብ አፍሪቅያ ለከስስ ቱ። ዝያድ ሰር ምነ እት መዲነት ኦጋዱጉ ቃርብ ለህለ አፍላም እብ አዋልድ አንሳት ለልትራዔ ክምሰልቱመ እሙር ሀለ። መንጠቀት ምውዳቅ ጸሓይ አፍሪቅያ እብ ዓመት ወማሊ ወቡርኪና ፋሶ እብ ፍንቱይ ናይ ካርጅ መትአታታይ ዐስከርየት እበ ከልቆ ነዓር ምን ዕፈ ዓዳት ወእጅትማዕየት ራይማት ክምሰል ጸንሐያ ልትአመር። ሓይሳም መተቅብለትነ ለእግል ዮም እድልያም ለዐልነ አክባር ቀደም ተምም። አርእስ አክባር እብ ድግማን። ወላታት አብድየት ቅዌት እት ኤረትርያ ፍገሪት ክምሰል አምጽአ ተሐበረ። እት ምዴርየት ፈሮ በዳ ዕጨይ እግል ልትከረዕ ምስዳር ትትጠለብ ህሌት። አንፋር ጀብሀት ሸዕብየት ፈረዕ ኩዌት ተረቶም ክምሰል ወዱ እኩዳም ህለው። ሰብ ሰልጠት እስራኤል ወፈለስጢን እትፋቅ አብጠሮት ዘብጥ ፈርመው ከህለው። ውቁላም ወካይል ድወል ዐረብ ምስል ርኢስ ባሻር አልአሳድ ሀድገው። እት ቡርኪና ፋሶ ለዐበ መህረጃን ፍልም ገብእ ህለ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያም ለዐለ አክባር ዲብ ልታም ሀላ ወደሐን መዮ።